ກູເວົ້າແລ້ວ. ເອົາແລ້ວ ຂ້ອຍຈະເອົາຊັອດນີ້ແຫຼະຄືນນີ້. ກູວ່າແລ້ວ ກູໄປຊື້ 520 ນະ. 5 ບາດ. ກູບອກແມ່ນບໍ່ຫວຍ? ນັ້ນແຫຼະ. ຖ້າມັນບໍ່ເອົາຂ້າງບົນນະ ກູໃຫ້ມຶງ 20 ນະ 520 ນະ. ກໍຈັ່ງວ່າເລກມາທາງລ່າງນະ ເທິງເລກຂີ້ເຂັບ. ເອີ ກູນີ້ຜິດຫຼັກນີ້ ກູຊື້ລະຫ້າ. ມັນອອກ ໄດ້ເງິນອອກໄອ້ເຈົ້າເອີຍ. ມັນອອກ 120 126 26. ຫຼາຍຄົນກໍວ່າເຂົາເຈົ້າເປັນນະພີ່ນ້ອງ ເພິ່ນຖືກເລກພີ່ນ້ອງນະ. ຍັງ ມັນອອກ 26 ຖືກເລກ. ເອີ ອອກ 26 ກູຊື້ເລກມານີ້ ກູຊື້ນຳເມຍມຶງນີ້ເດ້. ໄມ່ເອົາອະໄລເຫ ລອ? 26 ກໍໄດ້ ມັນອອກຫຼັກໜຶ່ງ ມັນອອກຫຼັກຫ້າ ກູກໍໄດ້ຫັ້ນ. ອາຫານເນາະພີ່ນ້ອງເນາະ ອາຫານກໍຈະມີແກງເຫັດພີ່ນ້ອງ ແກງເຫັດປວກເນາະ ຈະເຫັດເຜາະເນາະ ນີ້ພີ່ນ້ອງ ແລ້ວກໍມີປາເຜົາເນາະ ຫຼືວ່າເຜົາປານັ້ນເອງເນາະ. ແຂກຮັບເຊີນເຮົາພີ່ນ້ອງ ມື້ນີ້ຖືວ່າເພິ່ນມາເນາະ. ນີ້ປ້າບ່າວຍອດ ສະຫວັດດີຄັບປ້າຄັບ. ສະຫວັດດີຄ່ະ. ສະຫວັດດີຄັບ ອັນນີ້ເມຍບ່າວຍອດນີ້ນະພີ່ນ້ອງ. ສະຫວັດດີຄ່ະ. ສະຫວັດດີຄ່ະ. ອັນນີ້ເປັນໃຜກໍບໍ່ຮູ້ພີ່ນ້ອງ ນີ້ແຂກຮັບເຊີນມາຜູ້ໜຶ່ງ. ສະຫວັດດີຄັບ. ອັນນີ້ເພື່ອນ ເພື່ອນ ອັນນີ້ເພື່ອນເຫລອ? ທຳງານດ້ວຍກັນ. ສະຫວັດດີກ້ອງໜ່ອຍ ສະຫວັດດີກ້ອງໜ່ອຍ. ເອົາບາດນີ້ ຈັ່ງໃດ ສະຫວັດ ໂອ້ຍ ໄດ້ຈວດເອົາພີ່ນ້ອງ ເພິ່ນຢ້ານກ້ອງເນາະ. ທີມງານຖືວ່າມີອາຫານການກິນ ຖືວ່າຕ້ອນຮັບກໍປະມານນີ້ພີ່ນ້ອງເນາະ ຕ້ອນຮັບກໍປະມານນີ້. ຖືວ່າອາຫານການກິນເຮົາກໍແກງເຫັດພີ່ນ້ອງ ມີແກງເຫັດເນາະ ມີແກງເຫັດ ແລ້ວກໍມີຜັກເນາະພີ່ນ້ອງເນາະ. ຕອນນີ້ເພິ່ນກໍເຮັດກຸ້ງແຊ່ນ້ຳປາຢູ່ເນາະພີ່ນ້ອງເນາະ ເພິ່ນເຮັດກຸ້ງແຊ່ນ້ຳປາຢູ່ເນາະ. ຫ້ອງມັນກໍຄ່ອນຂ້າງທີ່ຈະນັ້ນເດ້ພີ່ນ້ອງເອີຍເນາະ ຖືວ່າເຊຟເພິ່ນກໍເຮັດຢູ່. ສະຫວັດດີຄັບເຊຟຄັບ ສະຫວັດດີຄັບ. ສະຫວັດດີຄັບຜົມ. ໄປ ຜູ້ໃດເປັນເຊຟນີ້ ຕຳຫຍັງນີ້? ນີ້ໆ ໂອ້ ສະບາຍດີ ສະບາຍດີລຸງ. ສະບາຍດີ. ເຮັດເມນູຫຍັງ ຕຳຫຍັງນີ້? ຕຳກຸ້ງ. ຕຳກຸ້ງສົດ. ໂອ້ ຖືວ່າເປັນພໍ່ຄ້າຂາຍປະຈຳເລີຍບໍ່? ໂອ້ ພີ່ນ້ອງ ເຊຟມາຕັ້ງແຕ່ຮ້ານເລີຍເນາະ. ໂອ້ ສີມືພີ່ນ້ອງ ເພິ່ນເຮັດໃຫ້ກິນໄດ້ມື້ນີ້ເດ້. ເປັນເພື່ອນຂອງລຸງບ່າວຍອດເນາະ ພີ່ນ້ອງ ເປັນເພື່ອນຂອງຜູ້ນີ້ເນາະ. ຖືວ່າພີ່ນ້ອງ ຕຳກຸ້ງພີ່ນ້ອງ ຖືວ່າເຊຟມາຈາກຮ້ານເລີຍເດ້ພີ່ນ້ອງເດ້. ເຮັດຢູ່ຮ້ານໃດນີ້? ໄກບໍ່? ຊື່ຮ້ານຫຍັງກໍ? ເຮັດງານຮ້ານສະແລັມເນາະ. ອໍ ຮ້ານເມຍບ່າວຍອດເຮັດເລີຍພີ່ນ້ອງ. ກົດເຂົ້າໄປເລີຍ ສະແລັມໂຄສະນາ. ໂອ້ ພີ່ນ້ອງ ພີ່ນ້ອງ ເຫັນໂລດ. ນີ້ໆໆ ພີ່ນ້ອງ ສ້າງໃສ່ຢູ່. ນີ້ພີ່ນ້ອງເນາະ ຖືວ່າເປັນອາຫານການກິນບ້ານເຮົາພີ່ນ້ອງ ກໍໄດ້ມີຕຳບັກຫຸ່ງເນາະ. ເນາະ ກະມື້ນີ້ກະຄ່ອນຂ້າງທີ່ຈະສັບສົນວຸ່ນວາຍແດ່ເນາະ ຈັກຊິມີສຽງຄົນດ່າຄົນຫຍັງແດ່ເດ້ພີ່ນ້ອງເດ້ ກະຂໍໂທດຂໍອະໄພນຳເນາະ. ນີ້ພີ່ນ້ອງເນາະ ຖືວ່າເປັນພາບບັນຍາກາດ ດຽວບ່າວຍອດຈະຖ່າຍໃຫ້ພີ່ນ້ອງເບິ່ງອີກຕອນຊ່ວງກິນເຂົ້າເນາະ. ຖືວ່າຄລິບ EP ນີ້ກໍຖືວ່າສັບສົນວຸ່ນວາຍພໍແຮງນະພີ່ນ້ອງ ກໍຈະມີສຽງຜູ້ເຖົ້າຜູ້ແກ່ ສຽງໄວລຸ້ນ ໄວຫຍັງ ກໍສຽງເດັກນ້ອຍເຕັມໄປເບິດພີ່ນ້ອງມື້ນີ້ນະ. ອັນນີ້ຄືອາຫານບ້ານເຮົາພີ່ນ້ອງເນາະ ຜູ້ຊິຫິວຢູ່ເຊັນຢອກໆໆຢູ່ກໍມີນະພີ່ນ້ອງນີ້. ໂອ້ ແກງເຫັດໂຄນຄ່ະ ແກງເຫັດ. ອໍ ອັນນີ້ເຫັດປວກ ເຫັດໂຄນເດ້ເນາະ. ແມ່ນເຫັດປວກ ເຫັດໂຄນ ເຫັດໂປ້. ບ້ານເມຍບ່າວຍອດນີ້ຈະຮ້ອງ ເຫັດໂປ້ ເຫັດໂປ້ເນາະພີ່ນ້ອງເນາະ ເຫັດໂປ້. ກໍເປັນພາສາ ຄົນລາວຈະຮ້ອງເຫັດປວກ ພາສາພາກກາງບໍ່ ເຫັດໂຄນນີ້ພາກກາງເນາະ. ໂອ້ ພີ່ນ້ອງເນາະ ນີ້ຄືພາບບັນຍາກາດ ຖືວ່າດົນໆ ພີ່ນ້ອງຈັ່ງໄດ້ມີໂອກາດເນາະ ໄດ້ມີໂອກາດມາພ້ອມໜ້າພ້ອມຕາຊີ້ເນາະ. ຜູ້ນີ້ສົງໄສຜົວອາດຈະບໍ່ເຮັດການບ້ານໃຫ້ກໍໄດ້ພີ່ນ້ອງນີ້ ຜູ້ນີ້ນະ. ເຮົາກໍວ່າຈະເມົາ ບໍ່ກິນໄດ້ ດຽວພີ່ນ້ອງເນາະ ຜູ້ກຳລັງມາເສີບເນາະ ທາງພີ່ກໍມາຢູ່ ທາງລຸງເພິ່ນເນາະ. ອັນນີ້ຈະເປັນຕຳກຸ້ງສົດບໍ່? ເຂົາຮ້ອງເມນູຫຍັງນີ້? ກຸ້ງລວກເນາະ. ອໍ ຕຳກຸ້ງສົດ ແຕ່ວ່າລວກກ່ອນ ຈັ່ງເອົາໄປຕຳ ແບບນີ້ບໍ່? ຕຳກຸ້ງສຸກ ຕຳກຸ້ງສຸກ. ຟ້າ ພີ່ນ້ອງ ມີ ກໍບໍ່ໄດ້ກິນຫຼາຍພີ່ນ້ອງເນາະ. ມື້ນີ້ກໍສຳລັບຜູ້ໃດບໍ່ກິນບໍ່ດື່ມເບຍກໍຂໍໂທດຂໍອະໄພເນາະ ມີຂວດໜຶ່ງພີ່ນ້ອງ. ມື້ນີ້ບໍ່ໄດ້ກິນຫຼາຍເດີ ກິນພໍເປັນກະໄສ. ປ່ວນນີ້ ເອົາໃສ່ໃນຖ້ວຍຜັກກໍໄດ້. ອາຫານການກິນພີ່ນ້ອງປະມານນີ້ແຫຼະນະ. ມາສ່ຽວ ມາ ມາ ນັ່ງອຶ້ງໆ. ຍາຍ ມື້ອື່ນເຂົາບອກອີ່ຫຍັງຈະບໍ່? ໄມ່ ບໍ່ໄດ້ບອກ ສະແດງວ່າບໍ່ໄດ້ປິດ. ໄມ່ ສະແດງວ່າບໍ່ໄດ້ປິດ. ສະແດງວ່າໂສດຕາມ ເພາະວ່າ ປ້າ ພາກັນໄປເຂົ້າມາອີ່ຫຼີ ສອງມື້ ໄປທຸລະແປັບໜຶ່ງ. ຂ້ອຍນີ້ແຫຼະ ຂ້ອຍຢຸດ. ໂອ້ຍ ຖ້າມຶງໄປກໍມີຄົນຕຳແທນ ອັນນີ້ແລ້ວ ອັນມາຂາຍແທນກໍດີໝົດເດ້. ຊິມດູເດີ ຊິມເບິ່ງດູ ແຊບ ແຊບບໍ່? ຝີມື ມັນໄປແກງນີ້ນະ ບໍ່ ມັນໄປແກງໄອ້ເຫັດນີ້. ປາເຈົ້າ ເອົາມືມານັ່ງກ່ອນ. ໂອ້ ພີ່ນ້ອງເນາະ ນ້ຳໄໝ ເນາະ ແຫ້ງແລ້ວບໍ່ ເຂົ້ານະ. ປ້າຊິມເບິ່ງເດີປ້າ ແຊບບໍ່? ແຊບ ກາລັນຕີ ກາລັນຕີ ແຊບ ອະລ່ອຍມາກ ອະລ່ອຍມາກເນາະ ອະລ່ອຍຈິງໆ ປີນີ້ກໍໄດ້ກິນ. ຖືວ່າມາກະຈະມີຖາມວ່າ ໂອ້ຍ ບ່າວຍອດກິນເບຍຫຼາຍ ບໍ່ໄດ້ກິນຫຼາຍເດີພີ່ນ້ອງເດີ ກະແຄ່ກິນແບບວ່າເປັນກະໄສເນາະ ພີ່ຍາດມາກະດົນໆກິນເທື່ອໜຶ່ງເນາະ. ຄັ້ງນີ້ເພິ່ນກະລຸ້ນຫວຍລາວຫວຍໄທຢູ່ເດ້ພີ່ນ້ອງເອີຍເນາະ. ມັນຮອດແລ້ວ 30 ແລ້ວເຫລອ? ບໍ່ພໍບໍ່ເຂົ້າ ບໍ່ເອົາກໍ ພີ່ນ້ອງເນາະ. ເຂົ້າກ່ອງຢູ່ພີ່ນ້ອງ. ພັດລົມເນາະ ຈັກຢູ່ຊິເລີຍ. ໂອ້ຍ ມັນກະຊ້າຢູ່ເດ້ ສາພັດລົມກໍດີ. ໂອ້ຍ ຫາມຶງ ແມ່ນຫຍັງອັນນີ້? ໂອ້ ກູເວົ້າແລ້ວ ເອົາແລ້ວ ຂ້ອຍຈະເອົາຊັອດນີ້ລະຂຶ້ນນີ້. ກູວ່າແລ້ວ ກູໄປຊື້ 520 ກູໄດ້ຄັນລະ 5 ບາດ. ກູບອກແມ່ນບໍ່ຫວຍ? ນັ້ນແຫຼະ ຮອບສອງ. ຖ້າແມ່ນມຶງບໍ່ເອົາຂ້າງບົນນະ ກູໃຫ້ມຶງ 20 ນະ 20 ນະ. ກໍຈັ່ງວ່າເລກມາທາງລ່າງນະ ເທິງເລກຂີ້ເຂັບ. ກູນີ້ຜິດຫຼັກນີ້ ກູຊື້ລົດຫ້າ. ໂອ້ຍ ໄດ້ເງິນອອກໄອ້ເຈົ້າເອີຍ. ມັນເອົາ 120 126 26. ຫຼາຍຄົນກໍວ່າເຂົາເຈົ້າເປັນນະພີ່ນ້ອງ ເພິ່ນຖືກເລກພີ່ນ້ອງນະ. ຍັງມັນອອກ 26 ຖືກເລກ. ເອີ ອອກ 26 ກູຊື້ເລກມານີ້ ກູຊື້ນຳເມຍມຶງນີ້ເດ້. ไม่เอาอะไรเหรอ 26 ກໍໄດ້ ມັນອອກຫຼັກໜຶ່ງ ມັນອອກຫຼັກຫ້າ ກູກໍໄດ້ຫັ້ນ.